ການນິເທດພາຍໃນສະຖານສຶກສາ ດ້ວຍຮູບແບບ AKRS ໂມເດວ ໂຮງຮຽນອະນຸບານກັນທະລາລົມ. ໂຮງຮຽນອະນຸບານກັນທະລາລົມ ສັງກັດສຳນັກງານເຂດພື້ນທີ່ການສຶກສາປະຖົມສຶກສາສີສະເກດເຂດ 1 ສຳນັກງານຄະນະກຳມະການການສຶກສາຂັ້ນພື້ນຖານ ກະຊວງສຶກສາທິການ ເປີດທຳການຮຽນການສອນຕັ້ງແຕ່ລະດັບຊັ້ນອະນຸບານປີທີ 2 ເຖິງລະດັບຊັ້ນມັດທະຍົມສຶກສາປີທີ 3 ເປັນໂຮງຮຽນຂະໜາດໃຫຍ່. ບໍລິຫານງານໂດຍ ນາຍໄຊນະລົງ ອົດທົນ ຜູ້ອຳນວຍການໂຮງຮຽນ, ນາຍທົດສະພົນ ສີນວນ ແລະ ນາຍຈົງຈະເລີນ ທອງອິນ ຮອງຜູ້ອຳນວຍການໂຮງຮຽນ. ການດຳເນີນການນິເທດພາຍໃນໂຮງຮຽນ ໂດຍໃຊ້ຮູບແບບ AKRS ໂມເດວ ເປັນວິທີປະຕິບັດໃໝ່ທີ່ຖືກຄິດຄົ້ນ ໄດ້ນຳມາປະຍຸກໃຊ້ໃນການຂັບເຄື່ອນກິດຈະກຳການຮຽນການສອນ ເພື່ອໃຫ້ເກີດຄວາມເໝາະສົມກັບຜູ້ຮຽນ ໂດຍໃຊ້ວົງຈອນຄຸນນະພາບ ເດມມິງ PDCA ຊຶ່ງປະກອບໄປດ້ວຍອົງປະກອບດັ່ງຕໍ່ໄປນີ້. 1. ປັດໄຈນຳເຂົ້າ Input ໝາຍເຖິງປັດໄຈ ຫຼື ອົງປະກອບຕ່າງໆ ອາທິເຊັ່ນ ຜູ້ບໍລິຫານ, ຄູ, ນັກຮຽນ ຊຶ່ງນຳໄປສູ່ການກຳນົດທິດທາງດຳເນີນງານຕ່າງໆຂອງໂຮງຮຽນ. 2. ກະບວນການ Process ໝາຍເຖິງຂັ້ນຕອນ ແລະ ວິທີການດຳເນີນງານທີ່ນຳໄປສູ່ເປົ້າໝາຍຢ່າງເປັນລະບົບ ເພື່ອໃຫ້ການດຳເນີນງານມີຄຸນນະພາບ ແລະ ເກີດປະສິດທິຜົນ. 3. ຜົນຜະລິດ Output ໝາຍເຖິງຜົນທີ່ເກີດຈາກການດຳເນີນງານ ເຊັ່ນ ຄຸນນະພາບ ແລະ ສະມັດຖະນະຂອງຜູ້ຮຽນ, ການຈົບການສຶກສາ ແລະ ການບັນລຸເປົ້າໝາຍຕາມວັດຖຸປະສົງຢ່າງມີຄຸນນະພາບ ແລະ ປະສິດທິຜົນ. ນຳໄປສູ່ Smart Director ຜູ້ບໍລິຫານກ້າວໄກດ້ານວິຊາການ, Smart Teacher ຜູ້ຊ່ຽວຊານດ້ານການສອນ, Smart Student ນັກຮຽນມີຜົນສຳເລັດທາງການຮຽນຕາມເປົ້າໝາຍທີ່ກຳນົດ. ມີຂັ້ນຕອນການດຳເນີນງານດັ່ງຕໍ່ໄປນີ້. ຂັ້ນທີ 1 Pre-plan ວາງແຜນກຳນົດແນວປະຕິບັດ AO Path ຜູ້ບໍລິຫານ ແລະ ຄະນະຄູຮ່ວມກັນວິເຄາະຂໍ້ມູນ, ກຳນົດເປົ້າໝາຍ, ຈັດທຳແຜນພັດທະນາ ແລະ ສ້າງເຄື່ອງມືນິເທດຕິດຕາມ ເພື່ອຍົກລະດັບຜົນສຳເລັດ ແລະ ການພັດທະນາການຈັດການຮຽນການສອນໃຫ້ມີປະສິດທິພາບ. ຂັ້ນທີ 2 D-Do ຂັ້ນປະຕິບັດການຢ້ຽມນິເທດ K Know How ຜູ້ບໍລິຫານໃຫ້ຄວາມຮູ້ ແລະ ດຳເນີນການຢ້ຽມຊັ້ນຮຽນ ພາກຮຽນລະສອງຄັ້ງ ທຸກວິຊາ ໂດຍນິເທດສາມດ້ານ ໄດ້ແກ່ ບັນຍາກາດໃນຊັ້ນຮຽນ, ການອອກແບບກິດຈະກຳການຮຽນຮູ້ ແລະ ຄຸນນະພາບການຈັດການຮຽນຮູ້, ພ້ອມໃຊ້ກະບວນການ PLC ວິເຄາະຜົນ, ສະທ້ອນຂໍ້ມູນ ແລະ ແລກປ່ຽນແນວປະຕິບັດທີ່ດີ ເພື່ອພັດທະນາຄູ ແລະ ຜູ້ຮຽນ. ຜູ້ບໍລິຫານນຳຜົນການນິເທດມາວິເຄາະຜ່ານກະບວນການ PLC ເພື່ອສະທ້ອນຜົນ ແລະ ແລກປ່ຽນຮຽນຮູ້ແນວປະຕິບັດທີ່ດີແກ່ຄູ ເພື່ອພັດທະນາການຈັດການຮຽນການສອນຢ່າງຕໍ່ເນື່ອງ. ຂັ້ນທີ 3 C Check ຂັ້ນວິເຄາະ ແລະ ສະທ້ອນຜົນ R Reflection ນຳຂໍ້ມູນຈາກການສັງເກດການສອນມາວິເຄາະຈຸດເດັ່ນ, ຈຸດທີ່ຄວນພັດທະນາ, ເປີດໂອກາດໃຫ້ຄູໄດ້ສະທ້ອນຜົນການສອນ, ແລກປ່ຽນຄວາມຄິດເຫັນ ແລະ ສະເໜີແນະກັບຜູ້ນິເທດ ແລະ ສະຫຼຸບຜົນແນວທາງການພັດທະນາການຮຽນຮູ້ຮ່ວມກັນ ເພື່ອເປັນແນວທາງໃນການຈັດການຮຽນຮູ້ໃຫ້ມີປະສິດທິພາບຍິ່ງຂຶ້ນ. ຂັ້ນທີ 4 A Action ຂັ້ນປັບປຸງ ແລະ ຕິດຕາມຜົນ S Support and Summary ຄະນະກຳມະການນິເທດພາຍໃນລວບລວມຂໍ້ມູນຈາກການສັງເກດການສອນ, ຕວດແຜນ ແລະ ແບບປະເມີນ ເພື່ອວິເຄາະຈຸດເດັ່ນ ແລະ ຈຸດທີ່ຕ້ອງພັດທະນາເພີ່ມເຕີມ, ແລ້ວສະຫຼຸບຜົນ ແລະ ລາຍງານຕໍ່ຜູ້ບໍລິຫານສິ້ນພາກຮຽນ ເພື່ອນຳຂໍ້ມູນໄປເຜີຍແຜ່, ລວມທັງນຳໄປຕໍ່ຍອດໃນການຈັດການຮຽນການສອນຕໍ່ໄປ. ການດຳເນີນງານການນິເທດພາຍໃນທີ່ເຂັ້ມແຂງ ສົ່ງຜົນໃຫ້ຄຸນນະພາບຜູ້ຮຽນ, ນັກຮຽນໂຮງຮຽນອະນຸບານກັນທະລາລົມ ສັງກັດສຳນັກງານເຂດພື້ນທີ່ການສຶກສາປະຖົມສຶກສາສີສະເກດເຂດ 1 ມີຜົນສຳເລັດທາງການຮຽນເປັນໄປຕາມຄ່າເປົ້າໝາຍທີ່ສະຖານສຶກສາກຳນົດ ເປັນທີ່ຍອມຮັບເຊີງປະຈັກ ຈົນເກີດຜົນງານທີ່ພາກພູມໃຈ ດັ່ງນີ້. 1. ໄດ້ຮັບການປະກັນຄຸນນະພາບພາຍນອກ ຈາກສຳນັກງານຮັບຮອງມາດຕະຖານ ແລະ ປະເມີນຄຸນນະພາບການສຶກສາ ອົງການມະຫາຊົນ ສມສ ປີພຸດທະສັກຣາດ 2567 ເຖິງປີພຸດທະສັກຣາດ 2571 ຄວບຄຸມການສຶກສາປະຖົມມະໄວ ແລະ ການສຶກສາຂັ້ນພື້ນຖານ ເປັນຫຼັກຖານເຊີງປະຈັກດ້ານຄຸນນະພາບການຈັດການສຶກສາຂອງສະຖານສຶກສາ. 2. ໄດ້ຮັບລາງວັນສະຖານສຶກສາຕົ້ນແບບການນິເທດພາຍໃນ ປະເພດສະຖານສຶກສາຂະໜາດໃຫຍ່ລະດັບດີຢ້ຽມ ຈາກສຳນັກງານເຂດພື້ນທີ່ການສຶກສາປະຖົມສຶກສາສີສະເກດເຂດ 1 ປະຈຳປີການສຶກສາ 2568. 3. ໄດ້ຮັບລາງວັນສະຖານສຶກສາຕົ້ນແບບຫຼາຍດ້ານທີ່ມີວິຖີປະຕິບັດທີ່ເປັນເລີດ Best Practice ໃນການນ້ອມນຳພະບໍລົມລາໂຊບາຍດ້ານການສຶກສາໃນຫຼວງລັດຊະການທີ 10 ສູ່ການປະຕິບັດ ປີການສຶກສາ 2568. ດ້ານທີ 4 ການເປັນພົນລະເມືອງດີລະດັບຕົ້ນແບບ ປະເພດສະຖານສຶກສາຂະໜາດໃຫຍ່ ຕົວແທນສຳນັກງານເຂດພື້ນທີ່ການສຶກສາປະຖົມສຶກສາສີສະເກດເຂດ 1. ຜູ້ບໍລິຫານສະຖານສຶກສາໄດ້ຮັບລາງວັນຜູ້ອຳນວຍການສະຖານສຶກສາ ແລະ ຮອງຜູ້ອຳນວຍການສະຖານສຶກສາດີເດັ່ນ SSK1 Award ແລະ ໂຮງຮຽນໄດ້ຮັບລາງວັນອື່ນໆອີກມາກມາຍ. ຜູ້ບໍລິຫານເຂົ້າໃຈບັນຫາ ແລະ ໃຊ້ການນິເທດພາຍໃນຮູບແບບ AKRS ໂມເດລ ເປັນແນວທາງພັດທະນາການຈັດການຮຽນຮູ້, ສົ່ງເສີມການມີສ່ວນຮ່ວມ ແລະ ພັດທະນາສັກກະຍະພາບຄູ ໃຫ້ສາມາດປັບປຸງການສອນໄດ້ຢ່າງຕໍ່ເນື່ອງ, ໂດຍມຸ່ງເນັ້ນຄຸນນະພາບຜູ້ຮຽນ ເພື່ອໃຫ້ຜູ້ຮຽນມີທັກສະ ແລະ ສາມາດດຳລົງຊີວິດໃນສັງຄົມໄດ້ຢ່າງມີຄຸນນະພາບ, ມີຄວາມສຸກ.